ደለ እተ ህሌኩም ሰላመቼ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 18 ፌብርዋሪ ሰነት 2026 ዱሉይ ለሀለ አክባር እለ ሰዓት እቀርብ እግልኩም። ከሰልፍ ርእስ አክባር። ዲብ እስብዳልየት ስነይ ዓፍየት እም ወጅና እግል ትትአከድ ጅህድ ገብአ ሀላ። ፈሪቅ ብድረ ዐጀላት ኤረትርያ ስርሐ ረስምየት ገብአት እግሉ። እት ምዴርየት ፎሮ በራምጅ ምህሮ እግል ዐበዪ ለአቀይመ እጅትማዕ ገብአ። አሜሪካ ዲብ በሐር ካሪብያን እበ ወዴቱ ዐመልያት ዐስከሪ ሐሺሽ ለዐዱ ለቴለቶም ክም ቃተለት ሐበረት። ሩስያ ወኢራን ዲብ በሐር ዖማን ተድሪብ ሕበር ወድየ ህለያ። ኢራን ወፓኪስታን ቅያስለ ዲብ ክል ሰነት ለወድያሁ መትባዳል ትጃረት እብ ዕጹፍ ክምሰል ለዓብያሁ ሸርሐያ። ተፋሲል አክባር። ዲብ እስብዳልየት ስነይ ዓፍየት ወላድያት ወአጀኒተን እግል ትደመን እበ ገብእ ለሀላ ካድም፣ ዛህረት ሞት እማት ዲብ ወክድ ወሊድ ክምሰል ነቅሰት ሐኪም አጀኒት ዶክቶር በረከት ገብረሚካኤል ሐበረ። እማት እበ ወድያሀ መታብዐት ካፍየት ቀደም ወግረ ወሊድ ዲብ መአሰሳት ዓፍየት ለትትሀየብ ፍድኢት ወፈሀም መጅተማዕ እግል ልዕቤ ለልትሀየብ አትፋዝዖት ዲብ ሀወኖት ሞት ዶር ዐቢ ክምሰል ቀድም ሸርሐ። ምን ወክድ ዲብ ወክድ እተ እስብዳልየት እበ ልዳለ ለሀላ አላት ሕክምና ወለልትሀየብ አው ወለልትየመሞ ሰብ መቅደረት ዲብ በቃዐት ናይላ ልትሀየብ ከደማት ዶር ዛይድ ሰበት ቡ፣ ዶክቶር በረከት እብ ተውሳክ አፍሀመ። ዲብ ደንጎበ አጀኒት አስክ ስስ ወሬሕ ሐሊብ እሞም ሌጠ እግል ልትመወኖ ዋጅብ ክምሰልቱ እንዴ አትፋቀዳ፣ ግርዝ ዲብ መአሰሳት ዓፍየት ለለአትሐዜ ፍሑሳት እንዴ ኢገብእ እግሉ፣ ዲብ ቤት ለልትሀየብ ደዋ መሻክሉ ሰበት በዜሕ፣ ዋልዴን እግል ልትደገጎ ምኑ ትላከ። ነርስ ከዲጃ ዑስማን እብ ጀሀታ፣ ዲበ እስብዳልየት እበ ዱሉይ ለሀለ ከደማት ዓፍየት አጀኒት መርዒት ዓፍየት ረክብ ክምሰል ሀላ ወደሐት። መትነፈዐት እብ ጀህቶም፣ እተ እስብዳልየት ለገብእ መርዒት እብ ዓመት እግል አጀኒት ወእማት ለልትሀየብ ህዬ እብ ፍንቱይ ሐመደው። ወጠንያይ ፈሪቅ ብድረ ዐጀላት ኤረትርያ ስርሐ ረስምየት ገብአት እግሉ። ምን ዮም 22 ፌብርዋሪ እስክ ዮም 1 ማርስ ዲብ 18ይ ዱር ሩዋንዳ ለሻርክ ፈሪቅ ዐጀላት ኤረትርያ፣ ማለ 17 ፌብርዋሪ ዲብ መክተብ መፈውድየት ዓዳት ወርያደት ስርሐ ረስምየት ገብአት እግሉ። እሊ እብ መደርብ ሳምሶም ሰለሙን ለልትመራሕ ወጠንያይ ፈሪቅ መትባድረት መርሃዊ ቅዱስ፣ ሄኖክ ሙሉብርሃን፣ ናሆም ዘርአይ፣ ያፌት ሙሉጌታ ወናታን መድሃኔ ለከምክም ቱ። ሙዲር መክተብ መፈውድየት ዓዳት ወርያደት አሰይድ መኮነን ጎይትኦም ዲበ ለአስመዐያ ከሊመት፣ መትባድረት ክመ እተ ሐልፈያ ሰኖታት ለመጽኡ ለዐለው ሰርገል፣ አዜመ እብ ዐውቴ እግል ልበሽሮ ክምሰል ደምኖ ዲቦም ሸርሐ። ርኢስ ፈሪቅ ብድረ ዐጀላት ኤረትርያ አሰይድ ተመስገን ረዳ እብ ጀህቱ፣ መትባድረት በቃዐቶም ወናይ ፈሪቅ ንየት ጅግረ እንዴ አተረደው እግል ዐውቴ ወደረጀት ፈሪቅ ወጠኒ እግል ልወቅሎ ክምሰል ልትሰአ ምኖም አተንብሀ። መደርብ ወጠንያይ ፈሪቅ ዐጀላት አሰይድ ሳምሶም ሰለሙን ወካፕቴን ናይላ ፈሪቅ መትባድራይ መርሃዊ ቅዱስ ህዬ፣ እበ እግሉ ወደው መዳሊት ወምን ሸዐብ ወሕኩመት ለገብእ እግሎም አትናያት እግል ዐውቴ ክምሰል ከድሞ ገለድ በይአው። መስኡል እዳረት ወማልየት መፈውድየት ዓዳት ወርያደት ሌተናል ኮሎኔል ሳምኤል ጸጋይ፣ ዲበ ቀደመየ ከሊመት ካቲመ፣ ስም ኤረትርያ ዲብ ብድረ ዐጀላት ምን አፍሪቅያ እንዴ ሐልፈት ዲብ ዐለም እምርት ሰበት ህሌት፣ እለ ሕሽመት እለ ለትረሽድ ዐውቴ እበ እግል ልምጽኦ ሰብ ሰእየት ክምሰልቶም አብርሀ። መትባድረት እትሊ ዱር ሩዋንዳ ዲብ ሰማን መርሐለት ለልትካፈል 993 ኪሎ ሜትር መሳፋት ዲቡ እግል ልትባደሮ ክምሰልቱመ እሙር ህላ። እት ምዴርየት ፎሮ እብ ለትፈናተ አስባብ አብካት ተዕሊም ለኢረክበው መዋጥኒን ዲብ አብደዮት ቅዌት፣ ዐረዮት ወምህሮ አምሱይ ለከምክም በራምጃት ምህሮ እግል ዐበዪ እግል ልድረሶ ዲበ ሐልፈያ ሴዕ ሰነት ለአትሸቀ ሽቅል ዲብ ዮም 16 ፌብርዋሪ ትቀየመ። ዝያድ ተፋሲል እሊ ከበር ምን ሳልሕ እድሪስ ገማ እግል ልትቀደም ቱ። እት ምዴርየት ፈሮ እብ ለትፈናተ አስባብ አብካት ተዕሊም ለኢረክበው ምዋጥኒን፣ ዲበ እግል አብደዮት ቅዌት በርናምጅ ዐረዮ ወምህሮ አምሱይ ለከምክም በርናምጅ ምህሮ እግል ዐባዪ እግል ልድረሶ ዲበ ሐልፈየ ስዕ ሰኖታት ለሰርገለ ሽቁል ዲብ ዮም 16 ቀየማ። እግል ጌማም ለአታ ምን ሰነት 1916 እስክ ሰነት 2025 ለሰርገለ ሽቁል ለገብአ እጅትማዕ፣ መስኡል ምህሮ እግል ዐባዪ እስታዝ ጀማል ዐሊ እተ ቀደመየ ተቅሪር፣ ዲብ 49 ደገጊት እብ በርናምጅ ዐረዮ 2109፣ አብደዮት ቅዌት 7334 ነፈር ከም ደርሰው ወስክ ደረጀት ውቅል ልትዐደው ከም ህለው አፍሀማ። ለሸርሐት ሰነት ስዕ ደገጊት በርናምጅ ዐረዮ እንዴ አትመመያ፣ ዲብ ተዕሊም ንዙም ከም ተዐደያ ለሸርሐ እስታዝ ጀማል፣ ዲበ ሐልፈት ሰነት 12 ንቃጥ ከም ትወሰከ፣ እብ ዓመት ንቃጥ በርናምጅ ዐረዮ እብ 85 ምእታይት ከም ትወቀላ ሐበራ። መስኡል ተዕሊም እተ ምዴርየት እስታዝ እስማዒል ዐሊ እብ ጀሀቱ፣ እብ በርናምጅ ምህሮ እግል ዐባዪ ለልትሐመድ ሽቁል ከም ሰርገላ፣ እበ በርናምጅ ለሐልፈው ህዬ በክት ሽቁል ከም ተህየበዮም እንዴ ሸርሐ፣ እግል ዝያድ ፍገሪት መትከምካም ደገጊት እግል ለአተላሌ ትፋና። ሙሽተርከት ሐቆለ ወደው ህድግ ዲበ አፍገረው ናይ ሐምስ ሰነት ስታት ሽቁል፣ ዲብ ኩሉ እዳራት ደዋሒ ታያን እግል ልግባእ፣ ድጉስ እግል ኢልሳድፍ መክተባት መዕያ እግል ልዳሌ፣ ዲብ ሒን ከረም ምህሮ እግል ዐባዪ እግል ለአንብት፣ በርናምጅ ዐረዮ ለአንበተያ ደገጊት ሕስር እግል ልትሀየበን ወበርናምጅ ምህሮ አምሱይ እተ ደረሰት አካን እግል ለአንብት ለልብል አራእ ቀደመው። መማቅርሐ ሽቁል እዳረት ምዴርየት ፈሮ አሰይድ ፍሰሄ ገብረሃዋርያ ዲብ ደንጎባ፣ ለበርናምጅ እግል ዝያድ ሽቁል ለሰዴ ከምቱ እንዴ ዘክረ፣ እስክ እለ ቅዌት ለኢአብደያ ደገጊት መትነፈዐትለ በክት እግል ልግበእ ተሐሰበ። ሐምደከ ሳልሕ ገማም። እት ብዕድ ከበር ምን ንትዐዴ፣ ናቅፋ ወአዶብሐ ረውዳት። ምን ምዴርየት ናቅፋ ወአዶብሐ ለመጽአያ 55 አንሳት መደርሳት ረውዳት፣ ዲብ አግቡይ አድረሶት ወከደማት ረውዳት ለረከዘ ተእሂል ምን ዮም 6 እስክ ዮም 13 ፌብርዋሪ ዲብ መዲነት ናቅፋ ተህየበያ። ለእብ መዓወነት ፈሬዕ ተዕሊም አቅሊም ቅብለት በሐር ቀያሕ፣ ፈሬዕ መሕበር ሙደርሲን ወመክተብ ምዴርየት ለአትነዘመ ድሩስ ስታት ምህሮ ጌማም ደረሳ፣ እዳረት ወቅት፣ ፈረጎት መሓግዝ ደረሳ ወዶር አደቃብ ዕላቀት ስላስየት ዲብ ወራታት ደሪስ ወአድረሶት እተ ልብል ርእስ ለአተንከበ ዐለ። ናይ ዶሉ መስኡል መክተብ ተዕሊም ምዴርየት ናቅፋ እስታዝ ጅምዕ በኪት ዲበ ለሀበየ ሐብሬ፣ ለሀደፍ መቅደረት መደርሲን እንደ ትወቀለት ፍገሪት ሸቅለን እግል ቲዚድ ክምሰልቱ ዲብ ለሐብር፣ ለደርሰያ አምረን ዲብ ደረሰ እብ ዋጅብ እግል ለሓልፋ፣ ደማነት ኖስ ለቦም አጀኒት እግል ልረብያ ወዲብ ብንየት መጅተማዕ ጥዉር ዶር ዐቢ እግል ለአግድያ መክራ። ለደርሰያ እብ ጀሀተን ለከስበያሁ አምር ዲብ አርደት እግል ልሽቀያ እቡ ዱልያት ክምሰል ህለያ አከደያ። ስካን እዳረት ደዋይሕ ቀላይ በዐቲት ምዴርየት ማዐይኒ ዲብ አትሳናይ ገበይ ደቀምሐረ ሸቁ እግል ለህለው አንፋር ሸሪከት ብናእ አስቤኮ ሕራብ አዳለው። ዲብ ሸሪከት ብናእ አስቤኮ መስኡል መሽሩዕ ከጥ ደቀምሐረ ጸሮና መሀንድስ ሰመረ ሰለሞን ዲበ ለአስመዐያ ከሊመት ሐምዴ፣ እስክ እላ አትሳናይ ከባሪ ለአከምክም 48 ኪሎ ሜትር ገበይ ረድምየት ሳኒ ክምሰል ሀለ ሸርሐ። እተ ሸቅል መቅደረት አዳም ካፍየት ወማሽነሪ ክሱእ ክምሰል ሀለ እንደ ሐበራ፣ ሸዐብለ ባካት ለወድየ እግሎም ሰዳይት ሐመደ። ከበር እስትሽሃድ። ነፈር ፈሬዕ ውዛረት ዐመል ወመንገፎ እጅትማዕየት አቅሊም ግብለት ምናድል ገዲም ሀብቶም አብርሃ ትርፌ፣ ዲብ ዮም 13 ፌብርዋሪ ዲብ 72 ሰነት ዕምሩ እብ ሕማም አስተሽሀደ። ዲብ ሰነት 1975 ዲብ ቅዋት ሸዕብየት ተሕሪር ኤረትርያ ለፈግረ ምናድል ሀብቶም አብርሃ፣ ዲብ መደት ግድለ ስላሕ ዲብ ዴሽ ሐርብ ወመፈውድየት ሴፋ፣ ሐቆ ሕርየት ህዬ ዲብ ቅስም እቅትሳድ ፈይለቅ 491 ወውዛረት ዐመል ወመንገፎ እጅትማዕየት እንደ ትየመመ፣ ወጠኑ ወሸዐቡ እብ መትሰባል ለከድመ ምሔርባይ ቱ። ምናድል ሀብቶም አብርሃ በዐል ፈራዕ ወአብ ሰለስ ምንዚረት ቱ። ዓደት ቀብሩ ህዬ ዲብ ዮም 14 ፌብርዋሪ ዲብ መቅበረት ምሔርበት ደቀምሐሬ ገብአት። ፈሬዕ ውዛረት ዐመል ወመንገፎ እጅትማዕየት አቅሊም ግብለት እብ እስትሽሃድ ነፈሩ ገዲም ምናድል ሀብቶም አብርሃ ትርፌ፣ ሐዘኑ ዲብ ሸሬሕ፣ እግል ዓኢለቱ፣ ናይ ግድለ መልህያሙ ወመሻቂቱ ኤማን ወሰብር ለህበኩም ልብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ አቀብለኩም። ድግማን ሐብኩም አክባር ካርጅ ካሪብያን። አሜሪካ ዲብ ዮም 17 ፌብርዋሪ ዲብ በሐር ካሪብያን እንክር ምፍጋር ጸሓይ ምሒጥ ሰላም እበ ወዴቱ ዐመልያት ዐስከሪ ሐሺሽ ለዐደ ዐለው ለቴለቶም 11 ነፈር ክምሰል ቃተለት ሐበረት። ዴሽ አሜሪካ ምን ወሬሕ ሰብተምበር ሰነት 2025 ዲበ ባካት ዝያድ አርበዕ ዐመልያት እንደ ሐረሰ፣ ምን ልውሕዶም 145 ሐሺሽ ለለዐዶ አንፋር ክምሰል ቃተለ ሸርሐ። እምበል እሊመ እበ ዐመልየት ዲበ ወራታት ክስአም ክምሰል ዐለያ ለአትሸርሐያ፣ 50 ጀልበት ክምሰል ትደመረያ ለዴሽ እብ ተውሳክ እሙር ሀላ። መነዘመት መጅልስ ቅራን ለዐመልየት እግል ትብጠር ትትላኬ ምንመ ዐለት፣ ርኢስ ትራምፕ ጀራይም ሐሺሽ እግል ልክራዕ ወምን መንጠቀት እግል ለአድምን ለሰደ ክምሰልቱ እንደ ሐበረ ክምሰል ለአተላለ አፍሀመ። ርኢስ ትራምፕ እብ ማያይ ክፋላትለ ምሒጥ ለገብእ ዐደዮት ሐሺሽ ዲብ አሜሪካ መሻክል አምን ሰብብ ክምሰል ጸንሐ ሸሬሕ ጻንሕ ቱ። ሩስየ ወኢራን ፈጅር 19 ፌብርዋሪ ዲብ በሐር ዖማን ተድሪብ ሕበር ቅዋት በሐር ክምሰል ወድየ ሸርሐያ። ሀደፍለ ተድሪብ አደቃብ ዕላቀት ዐስከርየት ክልኢተን ለድወል ወአድመኖት አምን ማይ ክምሰልቱ ሰብ ሰልጠት ድፋዕ ክልኤ ለዱለት አትአመረው። ለተድሪብ ሕበር ሰለስ ምዕል ሐቆለ ኢራን ዲብ ከሊጅ ሑርሙዝ ለወዴቱ ተድሪብ ገብእ ክምሰል ሀላመ ልትአመር። ሩስየ ወኢራን ዲብ ሐልፈት ሰነት ዲብ በሐር ዖማን ወምሒጥ ህንድ ተድሪብ ሕበር ዋድያት ክምሰል ዐለያ ተቃሪር ለአፍህም። እብ ጀሀት ብዕደት ሩስየ ወኢራን እግል ዐቦት ጣቀት ወእቅትሳድ ዲበ ብእቱ መጃላት መዓወነት ክምሰል ለአዛይዳ አትፋቀደያ። ለእትፋቅ ሰብ ሰልጠት ክልኤ ለዱለት ዲብ ዮም 17 ፌብርዋሪ ዲብ መዲነት ጠህራን ዲበ ወደወ ናይ ትጃረት ወእቅትሳድ ህድግ ለትበጽሐ ክምሰልቱመ ተአመረ። እሊ እትፋቅ ሐዲስመ ቀደም እለ ለአትፈረመ እትፋቃት እስትራተጂ ለለአደቅብ ክምሰልቱ ሩስየ ወኢራን እት ለትፈናተ አውካድ ለሐብረ ጻንሓት ተን። ናይ ደንጎበ ከበር ኢራን ወፓኪስታን። ኢራን ወፓኪስታን ቅያስለ ዲብ ክል ሰነት ለወድያሁ መትባዳል ትጃረት አስክ ሰነት 2028 እብ ዕጹፍ እግል ለአዚዳሁ ክምሰልቱ ሐበረያ። እሊ ለትሸረሐ ውቁላም ሰብ ሰልጠት ትጃረት ወሐርስ ክልኤ ለዱለት ዲብ ዮም 17 ፌብርዋሪ ዲብ ፓኪስታን ዲበ ወደወ መፋህመት ቱ። እብ አሳስ እሊ፣ ዲብ ሰነት 2025 ሐድ 3 ቢልዮን ዶላር ለዐለ መትባዳል ትጃረት ክልኤ ለዱለት ሐቆ ክልኤ ሰነት ዲብ ዝያድ 10 ቢልዮን ዶላር እግል ልወቅላሁ በርናምጅ ክምሰል በን አፍሀመያ። ለእትፋቅ ዲብ ፍዕል እግል ልውዐል ናይ ሐርስ ወስናዐት መጃላት እግል ለአፍይሐ ክምሰል ተንመ አትአመረያ። እሊ ክእነ ዲብ እንቱ፣ ኢራን ወፓኪስታን አምን መንጠቀት እግል ለአድምና ለወድያሁ መዓወናት እግል ለአተርዳ ክምሰልቱመ ሸርሐ ጻንሓት ተን። ሓይሳም ወሓይሳት ናይ እለ ሳዐት አክባር እግል አትምም አርእሱ እብ ድግማን። ዲብ እስብዳልየት ስነይ ዓፍየት እም ወጅና እግል ትትአከድ ጅህድ ገብአ ህላ። ፈሪቅ ብድር ዐጀላት ኤረትርያ ስርሐ ረስምየት ገብአት እግሉ። እት ምዴርየት ፈሮ በራምጅ ምህሮ እግል ዐበዪ ለአቀይም እጅትማዕ ገብአ። ምን አክባር ካርጅ አሜሪካ፣ ዲብ በሐር ካሪብያን እበ ወዴቱ ዐመልያት ዐስከሪ ሐሺሽ ለዐዱ ለቴለቶም ክምሰል ቀትለት ሐበረት። ሩስያ ወኢራን ዲብ በሐር ዖማን ተድሪብ ሕበር ወድያ ህለያ። ኢራን ወፓኪስታን ቅያስለ ዲብ ክል ሰነት ለወድያሁ መትባዳል ትጃረት እብ ዕጹፍ እግል ለዓብያሁ ክምሰል ተን ሐበረያ። ከሓይሳም ወሓይሳት መተቅብለት ናይ እለ ሰዓት አክባር ዲለ ተምም። ወቅት ኬር ወበርከት ምስል ለተለ በራምጃትና ወረመዳን ከሪም።